ନମସ୍କାର ବନ୍ଧୁଗଣ, ମୁଁ ଆପଣମାନଙ୍କୁ ମନ୍ତ୍ରଶକ୍ତି ଓଡ଼ିଆ ଚ୍ୟାନେଲରେ ସ୍ୱାଗତ ଜଣାଉଛି। ମୁଁ ଆପଣମାନଙ୍କୁ ଆଜି ଭଗବାନ କୁବେରଙ୍କର ଏକ ଦିବ୍ୟ ମନ୍ତ୍ର ବିଷୟରେ ଜଣାଇବା ପାଇଁ ଯାଉଅଛି, ଯାହାର ଶ୍ରବଣ ଜପ କରିବା ଦ୍ୱାରା ଆପଣ ଜୀବନରେ ଆସିପାରିବ ଅନେକ ଚମତ୍କାରୀ ପରିବର୍ତ୍ତନ। ଏହି ମନ୍ତ୍ରର ଅର୍ଥ ହେଉଛି, ଧନର ଦେବତା କୁବେର ମହାରାଜଙ୍କୁ ମୁଁ ପ୍ରଣାମ କରୁଛି। ଶାସ୍ତ୍ର ଅନୁସାରେ ଏହି ମନ୍ତ୍ରର ଅନେକ ଅଲୌକିକ ପ୍ରଭାବ ରହିଛି। ଏହି ମନ୍ତ୍ର ପ୍ରତିଦିନ ଶ୍ରବଣ ଜପ କରିବା ଫଳରେ ଧନ ପ୍ରାପ୍ତି ଓ ଜୀବନରେ ସମୃଦ୍ଧି ଆସିଥାଏ। ଆର୍ଥିକ ସମସ୍ୟା ଖୁବ୍ ଶୀଘ୍ର ଦୂର ହୋଇଥାଏ ଓ ବ୍ୟକ୍ତିକୁ ଧନ ପ୍ରତି ଆକର୍ଷିତ କରାଇଥାଏ। ଏହି ମନ୍ତ୍ରର ପ୍ରଭାବରେ ବ୍ୟକ୍ତିକୁ ସମସ୍ତ ଭୌତିକ ସୁଖ ପ୍ରାପ୍ତି ହୋଇଥାଏ। ଏହି ମନ୍ତ୍ରର ଜପ କିମ୍ବା ଶ୍ରବଣ କରିବା ଦ୍ୱାରା ଭଗବାନ କୁବେର ଖୁବ୍ ଶୀଘ୍ର ପ୍ରସନ୍ନ ହୋଇଥାନ୍ତି ଓ ବ୍ୟକ୍ତିର ଧନ ସମ୍ବନ୍ଧିତ ସମସ୍ତ ସମସ୍ୟା ଦୂର କରିଥାନ୍ତି। ତେବେ ଡେରି ନକରି ଆସନ୍ତୁ ଏହି ଶକ୍ତିଶାଳୀ ମନ୍ତ୍ରଟି ବିଷୟରେ ଜାଣିବା। ମନ୍ତ୍ରଟି ହେଉଛି ଓಂ ଶ୍ରୀଂ ହ୍ରୀଂ କ୍ଲିଂ ଶ୍ରୀଂ କ୍ଲିଂ ବିତ୍ତେଶ୍ୱରାୟ ନମଃ। ଓಂ ଶ୍ରୀଂ ହ୍ରୀଂ କ୍ଲିଂ ଶ୍ରୀଂ କ୍ଲିଂ ବିତ୍ତେଶ୍ୱରାୟ ନମଃ। ଓଂ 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 ଶ୍ରୀଂ ହ୍ରୀଂ କ୍ଲିଂ ଶ୍ରୀଂ କ୍ଲିଂ ବିତ୍ତେଶ୍ୱରାୟ ନମଃ।